ܒܢܘܢ̈ܐ ܘܒܢܬ̈ܐ ܡܘܚܒ̈ܐ ܒܢܝ̈ ܡܪܥܝܬܐ ܕܡܪܝ ܩܘܪܝܩܘܣ ܓܘ ܡܕܝܢܬܐ ܕLinköping. ܒܚܕܝܐ ܝܘܢ ܐܕܝܘܡ ܩܕ ܡܪܝܐ ܩܡ ܝܗܒܠ ܠܢ ܐܗܐ ܚܠܥܬ ܩܕ ܒܓܡܥܐ ܝܘܚ ܡܢ ܚܕܕܐ ܓܘ ܕܐܗܐ ܒܝܬܐ ܕܡܪܝܐ، ܘܫܪܟܚ ܒܕܐܗܐ ܕܒܚܬܐ ܥܠܝܬܐ ܘܡܥܓܒܢܬܐ ܕܝܠܗ ܪܙܐ ܕܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ، ܟܕ ܡܩܪܘܒܐ ܝܘܢ ܣܘܡܦܬܝܐ، ܒܣܡܬܐ ܕܪܫܐ، ܩܐ ܐܒܗ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ. ܗܠܒܬ ܐܗܐ ܡܢܚܐ ܥܒܕܝܫܘܥ ܪܒܐ ܡܢܘܟܘܢ ܠܐ ܝܕܥܝܬܘܢ ܠܗ، ܐܝܢܐ ܐܢܐ ܒܠܕ ܝܘܢ ܒܝܗ، ܗܘܝܐ ܗܘܐ ܚܕ ܐܢܫܐ ܪܒܐ ܡܗܘܡܢܐ، ܦܠܝܚܐ ܝܠܗ ܩܐ ܥܕܬܐ ܕܡܕܢܚܐ ܓܘ ܫܝܟܓܘ ܒܫܢ̈ܐ. ܐܠܗܐ ܡܢܝܚ ܠܗ ܗܘ ܘܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ ܓܘ ܪܙܐ. ܐܕܝܘܡ ܐܝܟ ܥܕܬܐ ܡܙܝܘܚܐ ܝܘܚ ܠܚܕܒܫܒܐ ܕܚܡܫܐ ܕܨܘܡܐ ܡܪܢܝܐ، ܟܕ ܫܟܘܪܐ ܝܘܚ ܠܐܠܗܐ ܘܒܚܙܝܐ ܝܘܚ ܫܦܩܬ ܝܢ نعمة ܕܝܗ ܝܢ grace ܕܝܗ، ܩܕ ܒܝܗܒܢ ܝܠܗ ܓܘ ܕܐܢܐ ܝܘܡܢ̈ܐ ܩܕ ܟܠܚ ܓܘ ܕܐܗܐ ܨܘܡܐ، ܐܘܦܢ ܐܝܬܠܢ ܙܒܘܢܝܬ̈ܐ ܕܦܓܪܐ، ܐܝܢܐ ܒܡܠܝܢ ܝܠܗ ܒܪܘܚܐ، ܩܕ ܗܘܚ ܚܝܠܢ̈ܐ ܓܘ ܕܐܗܐ ܨܘܡܐ، ܩܕ ܒܚܙܝܐ ܝܘܚ ܦܝܫܐ ܝܢܐ ܬܪܝ ܫܒܘܥ̈ܐ ܐܚܟܝ ܒܬ ܥܒܪܚ ܓܘ ܥܐܕܐ ܕܩܝܡܬܐ. ܓܘ ܕܐܗܐ ܝܘܡܐ ܐܕܝܘܡ ܗܠܒܬ ܐܘܢܓܠܝܘܢ ܡܫܚܕܬܐ ܕܩܪܝܐ ܗܘܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܝܘܚܢܢ، ܩܕ ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ ܓܘ ܩܦܠܐܘܢ 7، ܒܚܙܝܐ ܝܘܚ ܓܪܓܐ 37، ܩܕ ܒܐܡܪܐ ܝܠܗ ܒܝܘܡܢ̈ܐ، ܒܝܘܡܐ ܐܚܪܝܐ ܕܥܐܕܐ، ܟܠܝܐ ܝܗܘܐ ܝܫܘܥ ܘܗܘܡܙܡ ܠܗ ܒܩܠܐ ܪܡܐ، ܐܡܝܪܗ: ܡܢܝ ܕܨܗܝܐ ܝܠܗ ܐܬܐ ܟܣܠܝ ܘܫܬܐ. ܘܟܠ ܡܢܝ ܕܗܡܢ ܒܝܝ، ܢܗܪ̈ܘܬܐ ܕܡܝ̈ܐ ܕܚܝ̈ܐ ܒܬ ܗܘܝ ܒܫܦܚܐ ܡܢ ܟܝܣܗ. ܕܐܟܝ ܕܐܡܝܪܗܘܢ ܟܬܒ̈ܐ، ܐܗܐ ܐܡܝܪܗ ܒܘܬ ܪܘܚܐ ܕܩܒܠܝ ܗܘܘ ܐܢܝ ܕܗܡܢܝ ܗܘܘ ܒܝܗ. ܣܒܒ ܗܠܐ ܪܘܚܐ ܠܐ ܝܗܘܐ ܐܬܝܐ، ܣܒܒ ܗܠܐ ܝܫܘܥ ܠܐ ܝܗܘܐ ܦܝܫܐ ܚܩܝܪܐ. ܐܗܐ ܥܐܕܐ ܕܗܡܙܘܡܐ ܝܠܗ ܩܐ ܕܝܢ ܝܘܚܢܢ، ܝܗܘܐ ܥܐܕܐ ܕܡܛܠ̈ܐ، ܝܢ خيام، ܝܢ tent. ܘܒܚܙܝܐ ܝܘܚ ܩܕ ܡܪܝܐ ܐܠܗܐ ܒܦܩܕܐ ܝܠܗ ܩܐ ܡܘܫܐ ܢܒܝܐ، ܩܕ ܒܦܩܕܐ ܝܠܗ، ܒܐܡܪܐ ܝܠܗ ܩܕ ܐܗܐ ܦܐܫ ܥܒܝܕܐ ܐܕܟܪܐ 15 ܒܝܪܚܐ ܕ7، ممكن ܝܗܘܐ ܒܝܪܚܐ ܕأكتوبر ܝܢ ܝܪܚܐ ܕ10. ܘܩܡܘܕܝ ܡܪܝܐ ܒܦܩܕܐ ܝܠܗ ܐܗܐ ܡܢܕܝ؟ ܐܢ ܚܙܚ ܠܗ ܓܘ ܟܬܒܐ ܩܕܝܫܐ ܕܗܡܙܘܡܐ ܝܠܗ ܩܐ ܕܝܢ ܓܘ ܣܦܪܐ ܕܟܗܢ̈ܐ، ܒܚܙܝܐ ܝܘܚ ܩܦܠܐܘܢ 23 ܘܓܪܓܐ 33، ܒܐܡܪܐ ܝܠܗ ܩܕ ܒܝܗ ܗܘܝܬܘܢ ܒܕܟܪܐ، ܩܕ ܐܝܡܢ ܩܡ ܦܠܛܢܘܟܘܢ ܡܢ ܐܪܥܐ ܕܡܨܪܝܢ، ܩܡ ܡܬܢܘܟܘܢ ܓܘ ܡܛܠ̈ܐ، ܝܢ خيام. ܕܐܟܝ ܕܐܕܝܘܡ ܒܚܙܝܐ ܝܘܚ ܪܒܐ ܡܢ ܥܪܘܩ̈ܐ ܕܝܢ ܕܝܢܐ ܡܢ ܣܘܪܝܐ ܘܡܢ ܕܘܟܢ̈ܐ ܐܚܪ̈ܢܐ ܥܒܕܐ ܝܢܐ ܟܕܪ̈ܐ ܩܐ ܓܢܝܗܝ، ܗܕܟܐ ܐܝܡܢ ܕܐܠܗܐ ܦܠܘܛܐ ܝܠܗ ܩܐ ܒܢܝ̈ ܝܣܪܝܠ ܡܢ ܐܪܥܐ ܕܡܨܪܝܢ ܒܦܘܪܩܢܐ، ܒܦܪܘܩܐ ܕܝܗܘܐ ܡܘܫܐ ܢܒܝܐ ܩܡ ܩܡܝܗܝ، ܒܚܙܝܐ ܝܘܚ ܐܝܡܢ ܕܝܗܘܐ ܓܘ ܕܗܝ ܒܪܝܐ ܕܣܝܢܝ، ܬܪܘܨܐ ܝܢܐ ܡܛܠ̈ܐ ܝܢ خيام ܩܐ ܓܢܝܗܝ، ܘܒܝܗ ܐܗܐ ܝܘܡܐ ܒܐܡܪܐ ܝܠܗ ܡܪܝܐ ܩܕ ܦܐܫ ܥܒܝܕܐ ܕܟܪܐ، ܩܕ ܗܡܫܐ ܗܘܝܬܘܢ ܒܕܟܪܐ ܩܕ ܐܝܕܐ ܕܝܝ ܝܗܘܐ، ܐܝܕܐ ܙܪܒܢܬܐ، ܐܝܕܐ ܚܝܠܢܬܐ ܝܗܘܐ ܕܝܝ، ܩܕ ܐܢܐ ܩܡ ܦܠܛܢܘܟܘܢ ܡܢ ܐܪܥܐ ܕܡܨܪܝܢ. So ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ ܒܐܡܪܐ، ܝܗܘܕܝ̈ܐ ܥܒܕܐ ܝܗܘܘ ܐܗܐ ܥܐܕܐ، ܘܝܘܡܢ̈ܐ ܐܚܪ̈ܝܐ ܝܗܘܐ، ܓܘ ܕܐܗܐ ܥܕܢܐ، ܣܒܒ ܡܪܝܐ ܝܫܘܥ ܡܫܝܚܐ ܒܥܐ ܡܕܟܪ ܠܗܘܢ ܩܕ ܓܘ ܒܪܝܐ ܪܒܐ ܓܗ̈ܐ ܝܢܐ ܨܗܝ̈ܐ، ܘܪܒܐ ܓܗ̈ܐ ܝܢܐ ܣܢܝܩ̈ܐ ܠܡܝ̈ܐ. ܩܕ ܒܚܙܝܐ ܝܘܚ ܐܠܗܐ ܒܐܡܪܐ ܝܠܗ ܩܐ ܡܘܫܐ ܡܚܝ ܠܗ ܩܛܝܐ ܕܝܘܟ ܓܘ ܟܐܦܐ، ܒܦܠܛܐ ܝܢܐ ܡܝ̈ܐ. ܘܗܠܒܬ ܐܝܡܢ ܕܚܪܬܐ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ ܕܝܢ ܒܐܡܪܐ ܗܘ ܟܐܦܐ ܝܗܘܐ ܡܫܝܚܐ. ܟܕ ܡܪܢ ܒܥܐ ܡܕܟܪ ܩܐ ܒܢܝ̈ ܝܣܪܝܠ، ܩܐ ܟܢܫܐ ܕܝܗܘܐ ܬܡܐ ܚܕܪ̈ܘܢܐ ܓܡܝܥܐ ܗܘ ܝܘܡܐ ܠܟܪܘܙܘܬܐ ܕܝܗ، ܒܐܡܪܐ ܝܠܗ ܡܢܝ ܕܨܗܝܐ ܝܠܗ، ܫܒܘܩ ܐܬܐ ܠܟܣܠܝ ܘܫܬܐ، ܘܐܢܐ ܒܬ ܝܗܒܢ ܠܗ ܡܝ̈ܐ ܕܚܝ̈ܐ ܩܕ ܒܬ ܗܘܝ ܒܓܪܝܐ ܡܢ ܟܝܣܗ. ܟܠܗ ܗܡܙܡܢ̈ܐ ܕܡܪܢ ܐܢ ܫܡܥܚ ܠܗܘܢ، ممكن ܩܐ ܕܝܢ ܗܕܝܐ ܐܢܫ̈ܐ ܕܝܘܚ ܝܬܝܒܐ ܠܐܟܐ ܒܬ ܫܩܠܚ ܠܗ، ܝܥܢܝ verbally، ܐܝܟ ܕܐܡܪܚ حرفياً، ܩܕ ܡܝ̈ܐ ܚܫܒܚ ܩܕ ܡܫܝܚܐ ܗܡܙܘܡܐ ܝܠܗ ܒܣ ܕܡܝ̈ܐ ܫܩܠܬ ܠܗܘܢ ܡܢ ܒܘܪܝ ܘܫܬܬ ܠܗܘܢ. ܘܐܗܐ ܝܗܘܐ ܚܕ ܟܬܪܐ ܩܐ ܢܝܩܕܝܡܘܣ ܒܓܢܗ، ܐܝܡܢ ܕܡܪܢ ܗܡܙܘܡܐ ܝܗܘܐ ܒܣ ܕܡܝ̈ܐ ܕܡܥܡܘܕܝܬܐ، ܠܐ ܝܗܘܐ ܦܪܡܘܝܐ. ܢܝܩܕܝܡܘܣ ܟܕ ܗܘ ܒܓܢܗ ܙܐ ܝܗܘܐ ܚܕ ܐܢܫܐ ܪܒܐ ܡܠܦܢܐ ܕܝܗܘܕܝ̈ܐ، ܓܘܪܐ ܕܝܗܘܕܝ̈ܐ. ܐܝܢܐ ܠܐ ܝܗܘܐ ܒܝܕܥܝܐ ܗܝ meaning، ܗܘ ܦܘܫܩܐ، ܩܕ ܐܝܡܢ ܕܡܫܝܚܐ ܗܡܙܘܡܐ ܝܗܘܐ ܒܣ ܕܡܝ̈ܐ ܕܪܘܚܐ ܕܩܘܕܫܐ، ܡܝ̈ܐ ܕܡܥܡܘܕܝܬܐ، ܩܕ ܒܬ ܡܥܒܪܐ ܠܗ ܐܢܫ̈ܐ ܠܚܝ̈ܐ ܐܒܕܝܢܝ̈ܐ. So ܐܝܡܢ ܕܒܫܡܥܐ ܝܢܐ ܝܗܘܕܝ̈ܐ ܒܘܬ ܡܝ̈ܐ، ܒܚܫܒܐ ܝܢܐ ܩܕ ܡܫܝܚܐ ܗܡܙܘܡܐ ܝܠܗ ܒܐܡܪܐ ܚܕ ܐܢܫܐ ܐܢ ܝܠܗ ܨܗܝܐ ܫܩܠ ܐܬܐ ܝܗܒܢ ܠܗ ܐܢܐ ܡܝ̈ܐ. ܘܐܗܐ ܝܗܘܐ ܗܘ ܟܬܪܐ ܙܐ ܩܕ ܒܚܙܝܐ ܝܘܚ ܒܟܬܐ ܫܡܪܝܬܐ، ܐܝܡܢ ܓܘ ܩܦܠܐܘܢ ܕ4 ܕܝܘܚܢܢ، ܐܝܡܢ ܡܪܢ ܒܬܦܩܐ ܝܠܗ ܒܐܡܪܐ ܡܢ ܟܟܚܐ، ܟܠܝܐ ܝܗܘܐ ܟܣ ܒܝܪܐ ܕܝܥܩܘܒ، ܐܬܝܐ ܝܠܗ ܚܕܐ ܒܟܬܐ ܫܡܪܝܬܐ. ܫܡܪܝܬܐ، ܐܢܝ ܐܝܬ ܗܘܐ ܠܗܘܢ problem ܒܥܘܕܠܐ ܐܢܝ ܘܝܗܘܕܝ̈ܐ، ܠܐ ܫܩܠܝ ܗܘܘ ܝܗܒܝ ܗܘܘ ܡܢ ܥܘܕܠܐ. ܣܒܒ ܝܗܘܕܝ̈ܐ ܠܐ ܩܒܠܝ ܗܘܘ ܠܗܘܢ ܩܐ ܫܡܪ̈ܝܐ، ܣܒܒ ܗܡܢܝ ܗܘܘ ܩܕ ܒܢܘܢܝ̈ܗܝ ܝܢܐ ܚܒܝܛܐ ܡܢ ܙܪܥܐ ܒܒܠܝܐ، ܡܢ ܙܪܥܐ ܕܒܒܠ، ܐܝܡܢ ܕܝܗܘܕܝ̈ܐ ܠܒܘܢܐ ܝܢܐ ܒܝܚܣܝܪܘܬܐ ܠܒܒܠ، ܓܢܣܐ ܕܝܗܝ ܒܚܒܛܐ ܝܠܗ. So ܐܝܡܢ ܒܐܬܝܐ ܝܢܐ، ܒܐܡܪܐ ܝܢܐ ܐܢܝ ܫܡܪ̈ܝܐ ܠܐ ܩܒܠܚ ܠܗܘܢ ܐܝܟ ܝܗܘܕܝ̈ܐ كامل، ܣܒܒ ܝܢ ܝܡܗ ܝܢ ܒܒܗ ܝܢܐ ܦܪܝܫܐ، ܣܒܒ ܠܐ ܝܢܐ ܡܢ ܙܪܥܐ كامل ܕܝܗܘܕܝ̈ܐ. ܟܠ ܕܐܟܝ ܕܗܘܝܐ، ܡܪܢ ܐܝܡܢ ܟܠܝܐ ܝܠܗ ܟܣ ܕܐܗܐ ܒܝܪܐ ܘܨܗܝܐ، ܒܥܝܐ ܟܝܚܐ ܝܠܗ، ܒܐܬܝܐ ܝܠܗ ܚܕܐ ܒܟܬܐ ܫܡܪܝܬܐ ܩܕ ܡܢ ܕܗܘ ܒܝܪܐ ܕܝܥܩܘܒ، ܒܒܢ ܝܥܩܘܒ ܛܘܪܣܐ ܝܗܘܐ ܚܕ ܒܝܪܐ، بئر. ܦܠܘܛܐ ܝܗܘܐ ܐܗܐ ܒܟܬܐ ܡܝ̈ܐ ܩܐ ܓܢܗ. ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ: ܗܒܠܝ ܡܢ ܕܐܢܝ ܡܝ̈ܟܝ ܩܕ ܫܬܢ. ܘܡܪܢ ܫܘܒܚܐ ܠܫܡܗ ܠܐ ܝܠܗ ܨܗܝܐ، ܣܒܒ ܡܪܢ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܗܘܐ ܠܗ ܓܘ ܨܘܡܐ، ܠܐ ܐܟܝܠܐ ܘܠܐ ܫܬܝܐ، ܠܐ ܝܗܘܐ ܣܢܝܩܐ ܠܡܝ̈ܐ ܩܕ ܗܝ ܒܟܬܐ ܝܗܒܐ ܗܘܐ ܠܗ. ܐܝܢܐ ܡܫܝܚܐ ܒܥܐ ܩܢܝ ܗܘܐ ܠܗ ܒܐܘܪܚܐ ܕܗܝ communication ܩܕ ܗܘܝܐ ܗܘܐ ܒܝܠܗ ܘܒܝܠ ܕܗܝ ܒܟܬܐ، ܩܕ ܐܗܐ ܒܟܬܐ ܒܬ ܩܢܝ ܗܘܐ ܠܗ ܠܚܝ̈ܐ ܐܒܕܝܢܝ̈ܐ. ܒܐܡܪܐ ܝܠܗ ܡܪܢ ܩܐ ܕܝܗ: ܗܒܠܝ ܡܢ ܕܐܢܝ ܡܝ̈ܟܝ ܩܕ ܫܬܢ. ܓܘܘܒܐ ܕܗܝ ܒܟܬܐ ܓܫܘܩܐ ܝܠܗ ܒܝܗ، ܒܐܡܪܐ ܝܠܗ ܩܐ ܕܝܗ: ܐܢܬ ܚܕ ܝܗܘܕܝܐ ܝܘܬ، ܕܐܟܝ ܡܢܝ ܒܛܠܒܐ ܝܘܬ ܡܝ̈ܐ؟ ܣܒܒ ܐܢܐ ܫܡܪܝܬܐ ܝܘܢ، ܝܥܢܝ ܠܝܬ ܗܘܐ ܐܗܐ ܒܣܝܡܘܬܐ ܒܝܠܝܗܝ. ܡܪܢ ܒܐܡܪܐ ܝܠܗ ܩܐ ܕܝܗ: ܐܢ ܝܕܥܬ ܗܘܐ ܡܢܝ ܝܠܗ ܐܘ ܕܝܠܗ ܒܛܠܒܐ ܡܢܟܝ ܡܝ̈ܐ، ܒܬ ܛܠܒܬ ܗܘܐ ܡܢܗ ܡܝ̈ܐ، ܒܬ ܝܗܒܠ ܗܘܐ ܠܟܝ ܡܝ̈ܐ ܕܚܝ̈ܐ ܐܒܕܝܢܝ̈ܐ. ܐܗܐ ܒܟܬܐ ܒܡܘܚܗ ܦܪܡܝܬܗ ܐܝܟ ܢܝܩܕܝܡܘܣ ܒܫܩܠܐ ܝܠܗ ܟܠ ܡܢܕܝ ܦܓܪܢܝܐ. ܒܚܫܒܐ ܝܠܗ ܩܐ ܓܢܗ: ܝܐ ܡܪܝܐ، ܝܐ ܡܫܝܚܐ، ܩܕ ܐܢ ܐܢܬ ܒܥܝܬ ܝܗܒܬ ܠܝ ܡܝ̈ܐ ܐܢܝ ܕܗܘܢ ܗܡܫܐ ܒܫܬܝܐ ܘܠܐ ܨܗܝܢ، ܒܣ ܗܒܠܝ ܡܢ ܕܐܢܝ ܡܝ̈ܐ ܐܚܪܢܐ ܩܕ ܠܐ ܐܬܝܢ ܡܟܫܚܢ ܓܢܝ ܐܢܐ ܫܬܝܢ ܡܢ ܕܐܢܝ ܡܝ̈ܐ، ܝܢ ܦܠܛܢ ܡܢ ܕܐܢܝ ܡܝ̈ܐ. ܐܝܢܐ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ ܩܕ ܐܢܐ ܐܢ ܡܝ̈ܐ ܕܒܬ ܝܗܒܢ ܠܗܘܢ ܝܢܐ ܚܝ̈ܐ ܐܒܕܝܢܝ̈ܐ. ܚܝ̈ܐ ܐܒܕܝܢܝ̈ܐ. ܐܘܦ ܐܚܢܢ ܡܘܚܒ̈ܝ، ܟܠ ܥܕܢܐ ܕܠܐ ܦܪܡܝܚ ܠܗ ܡܪܢ ܝܫܘܥ ܡܫܝܚܐ ܒܚܝܠܐ ܕܪܘܚܐ ܕܩܘܕܫܐ، ܟܠ ܡܢܕܝ ܕܩܒܠܚ ܠܗ ܒܗ، ܠܐ ܩܒܠܚ ܠܗ ܒܗܝܡܢܘܬܐ، ܐܚܟܝ ܫܩܠܚ ܠܗ ܐܝܟ tradition، ܒܬ ܗܘܝ ܩܐ ܕܝܢ ܐܝܟ ܢܝܩܕܝܡܘܣ ܘܒܬ ܗܘܚ ܐܝܟ ܕܐܗܐ ܒܟܬܐ ܫܡܪܝܬܐ. ܟܠ ܥܕܢܐ ܕܐܬܚ ܐܘܦ ܠܐܟܐ ܩܕ ܒܫܩܠܐ ܝܘܚ ܦܓܪܐ ܘܕܡܐ ܕܡܪܢ، ܘܚܫܒܚ ܐܚܟܝ ܚܕ ܩܛܥܐ ܕܠܚܡܐ ܒܫܩܠܐ ܝܘܚ، ܘܐܝܡܢ ܒܫܬܝܐ ܝܘܚ ܡܢ ܟܣܐ، ܒܚܫܒܐ ܝܘܚ ܐܚܟܝ ܐܚܢܢ ܚܡܪܐ ܒܫܬܝܐ ܝܘܚ، ܘܠܐ ܗܡܢܚ ܩܕ ܝܢܐ ܦܓܪܐ ܘܕܡܐ ܕܡܪܢ، ܒܗܘܝܐ ܝܘܚ ܐܘܦ ܐܚܢܢ ܒܪܒܪ ܐܝܟ ܢܝܩܕܝܡܘܣ ܘܐܝܟ ܕܐܗܐ ܒܟܬܐ ܫܡܪܝܬܐ. ܐܕܝܘܡ ܡܫܝܚܐ ܠܐ ܝܠܗ ܐܚܟܝ ܩܐ ܕܐܗܐ ܒܟܬܐ ܫܡܪܝܬܐ، ܐܘܦ ܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ ܝܠܗ، ܡܢ ܟܪܘܙܘܬܗ ܩܐ ܕܝܢ ܐܕܝܘܡ ܒܐܡܪܐ ܝܠܗ: ܐܢ ܝܕܥܝܬܘܢ ܡܢܝ ܝܘܢ ܐܢܐ، ܐܢ ܝܕܥܢ ܐܢܐ ܘܐܚܬܘܢ ܕܝܬܘܢ ܝܬܝܒܐ ܠܐܟܐ، ܐܢ ܝܕܥܚ ܡܫܝܚܐ ܡܢܝ ܝܠܗ، ܒܬ ܝܗܒܠ ܠܢ ܡܝ̈ܐ ܕܚܝ̈ܐ ܐܒܕܝܢܝ̈ܐ. ܐܡܢܝ ܡܝ̈ܐ ܡܘܚܒ̈ܝ؟ ܚܕ ܒܪܢܫܐ ܕܫܬܐ ܡܝ̈ܐ ܐܝܡܢ ܕܗܘܐ ܨܗܝܐ، ܒܫܬܐ ܕܚܕ glass، ܬܪܝ glass، ܬܠܬܐ، ܐܪܒܥܐ، ܐܚܪܢܐ ܐܝܬܢ ܓܘ ܒܠܘܛܐ ܕܐܢܫܐ ܚܕ sensor. ܐܝ ܒܬ ܝܗܒܐ ܠܘܟ إيعاز، ܐܝ ܒܬ ܝܗܒܐ ܠܘܟ ܚܕ ܩܠܐ ܩܕ ܡܘܚܘܟ إيعاز ܒܬ ܝܗܒܠ، ܒܣ ܗܠ ܐܟܐ ܒܬ ܨܘܬ. ܠܐ ܡܨܬ ܙܘܕܐ ܐܚܪܢܐ ܫܬܝܬ. ܐܝܬܢ ܪܒܐ ܐܢܫ̈ܐ ܨܗܝ̈ܐ ܗܘܝ، ܐܝܢܐ ܢܦܠܝ ܓܘ ܢܗܪ̈ܘܬܐ ܘܢܦܠܝ ܓܘ ܝܡܬ̈ܐ، ܡܝ̈ܐ ܚܢܩܝ ܠܗܘܢ. ܐܝܢܐ ܐܢܝ ܡܝ̈ܐ ܕܡܫܝܚܐ ܒܬ ܝܗܒܠ ܠܗܘܢ ܩܐ ܕܝܝ ܘܩܐ ܕܝܘܟܘܢ، ܗܝܟ ܥܕܢܐ ܠܐ ܚܢܩܝ ܠܢ، ܐܠܐ ܒܬ ܝܗܒܝ ܠܢ ܚܝ̈ܐ ܐܒܕܝܢܝ̈ܐ. ܐܕܝܘܡ ܟܠ ܚܕ ܡܢܢ، ܟܠ ܚܕܐ ܒܪܝܬܐ، ܒܪܢܫܐ، ܕܝܠܗ ܨܗܝܐ ܠܝܫܘܥ ܡܫܝܚܐ، ܛܘܒܐ ܕܝܕܥܝ ܗܘܐ ܠܗ ܠܝܫܘܥ ܡܫܝܚܐ، ܟܠܗ عطش ܕܝܗ، ܟܠܗ ܣܢܝܩܘܬܐ ܕܨܗܘܐ ܕܝܗ، ܟܠܗ ܣܢܝܩܘܬܐ ܕܟܦܢܐ ܕܝܗ ܒܬ ܦܝܫܐ ܗܘܐ ܬܘܡܡܬܐ. ܐܕܝܘܡ ܪܒܐ ܡܢ ܒܪܢܫܐ ܨܗܝ̈ܐ ܝܢܐ ܠܗܡܙܡܢ ܕܡܪܢ. ܐܕܝܘܡ ܪܒܐ ܡܢ ܒܢܝ̈ܢܫܐ ܒܚܙܝܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ، ܕܝܗܘܐ ܥܕܬܐ ܕܡܕܢܚܐ، ܫܘܚܠܦ ܠܗܘܢ ܗܘܐ ܠܗܘܢ ܥܕܬ̈ܐ ܐܚܪ̈ܢܐ. ܣܒܒ ܒܐܡܪܐ ܐܚܢܢ ܨܗܝ̈ܐ ܝܘܚ ܗܘܐ ܠܗܡܙܡܢ ܕܐܘܢܓܠܝܘܢ. ܒܚܫܒܐ ܝܗܘܐ ܒܓܢܗ ܒܐܡܪܐ ܝܗܘܐ ܩܕ ܥܕܬܐ ܕܡܕܢܚܐ ܠܐ ܝܠܗ ܡܟܪܘܙܐ ܩܐ ܕܝܢ ܗܡܙܡܢ ܕܡܪܢ. So ܗܡܙܡܢ ܕܡܪܢ ܝܠܗ ܗܝ ܗܡܙܡܢ ܕܡܬܪܝܐ ܠܗ ܨܗܘܐ ܕܒܪܢܫܐ. ܗܡܙܡܢ ܕܡܪܢ ܐܝܢܝ ܝܠܗ ܕܝܗܒܐ ܚܝ̈ܐ ܩܐ ܒܪܢܫܐ. ܗܡܙܡܢ ܕܡܪܢ ܐܝ ܝܠܗ ܕܟܐ ܒܣܡܐ ܠܗ ܒܪܢܫܐ. ܐܕܝܘܡ ܐܢܐ ܘܐܢܬ ܨܗܝܐ ܝܘܚ ܡܘܚܒ̈ܝ ܕܝܘܚ ܬܝܒܐ ܠܐܟܐ. ܨܗܝܐ ܝܘܚ ܣܒܒ ܡܪ̈ܥܐ ܝܘܚ. ܣܢܝܩܐ ܝܘܚ ܚܕ ܐܣܝܐ ܫܪܝܪܐ ܩܕ ܒܣܡ ܠܢ. ܨܗܝܐ ܝܘܚ ܠܡܪܢ ܣܒܒ ܡܘܚܢ، ܚܝܠܢ، ܬܚܡܢܝܬܢ ܠܐ ܝܢܐ ܪܗܬ. ܒܒܢܘܢ̈ܢ ܬܚܡܘܢܐ ܝܘܚ، ܒܒܢܘܢܘܟܘܢ ܬܚܡܘܢܐ ܝܬܘܢ، ܒܒܢܬܘܟܘܢ ܬܚܡܘܢܐ ܝܬܘܢ. ܐܝܟܐ ܚܫ ܠܗ ܒܪܘܢܝ، ܐܝܟܐ ܚܫ ܠܗ ܒܪܬܝ. ܥܛܫܝܢ ܝܘܚ ܠܕܐܗܐ ܗܡܙܡܢ ܕܚܝ̈ܐ ܕܡܪܢ، ܩܕ ܡܬܪܝ ܠܗ ܨܗܘܐ ܕܝܢ، ܬܡܡ ܠܗܘܢ ܣܢܝܩܘܝܬ̈ܐ ܕܝܢ. ܐܕܝܘܡ ܚܕ ܒܪܢܫܐ ܡܢܘܟܘܢ، ܡܢܝ ܕܝܠܗ ܠܐܟܐ، ܐܢܐ ܐܢ ܐܚܬܘܢ ܕܝܬܘܢ ܬܝܒܚ ܠܐܟܐ، ܨܗܝܐ ܝܘܚ ܣܒܒ ܓܘ ܐܗܘܠܬ̈ܐ ܟܬܘܢ ܡܢܦܠܐ ܝܘܚ. ܪܒܐ ܓܗ̈ܐ ܝܘܩܪܐ ܒܗܘܝܐ ܝܠܗ ܥܠܢ، financially، ܙܘܙܢܐܝܬ، ܟܣܦܢܐܝܬ، ܗܘܝܚ ܣܢܝܩܐ، ܒܢܦܠܚ ܓܘ ܐܗܘܠܬ̈ܐ ܦܪ̈ܝܫܐ، ܒܢܚܦܐ ܝܘܚ ܦܫܛܚ ܐܝܕܢ ܠܕܐܘܐ ܘܠܕܗܘ ܐܚܪܢܐ. ܒܙܕܥܝܐ ܝܘܚ ܐܙܠܚ ܠܐܚܘܢܢ، ܝܢ ܫܒܒܢ، ܗܘ ܕܝܠܗ ܒܪܩܘܒܠܢ، ܐܡܪܚ ܩܐ ܕܝܗ ܣܢܝܩܐ ܝܘܚ 500 ܟܪܘܢܐ ܝܢ 1000 ܟܪܘܢܐ، ܣܒܒ ܒܥܝܢ ܡܚܠܢ ܒܢܘܢܝ، ܒܥܝܢ ܡܚܠܢ ܒܢܬܝ. ܒܢܚܦܐ ܝܘܚ، ܣܒܒ ممكن ܒܬ ܐܡܪ ܩܐ ܕܝܢ، ܐܝܐ ܓܗܐ ܛܠܒ ܠܘܟ، ܚܕܐ ܓܗܐ ܐܚܪܬܐ ܠܐ ܛܠܒܬ. ܐܢܐ ܠܐ ܡܨܢ ܝܗܒܢ ܠܘܟ، ܚܘܫ ܬܓܒܪ ܓܢܘܟ ܒܓܢܘܟ. ܐܝܢܐ ܡܫܝܚܐ ܗܝܟ ܥܕܢܐ ܠܐ ܡܕܥܪ ܠܘܟ. ܡܫܝܚܐ ܗܝܟ ܥܕܢܐ ܠܐ ܡܕܥܪ ܠܟ. ܠܐ ܝܗܒܠ ܠܟ ܡܫܝܚܐ ܟܪܘܢܐ، ܐܠܐ ܒܬ ܝܗܒܠ ܠܟ نعمة، ܒܬ ܝܗܒܠ ܠܘܟ ܗܘ grace، ܒܬ ܝܗܒܠ ܠܘܟ ܗܝ satisfaction، ܗܝ ܪܙܝܘܬܐ. ܒܝܬܘܟ ܒܬ ܡܠܝ ܠܗ ܡܫܚܐ ܘܠܚܡܐ، ܒܘܪܟܬܐ ܐܠܗܐ ܒܬ ܝܗܒܠ ܠܗ ܩܐ ܕܝܘܟ ܟܕ ܐܢܬ ܠܐ ܝܘܬ ܒܝܕܥܝܐ ܡܐܝܟܐ ܒܬ ܗܘܝܐ ܒܠܗܝܐ. ܐܝܟ ܕܐܗܐ ܦܘܢܕܐ ܕܗܘܝܐ ܒܠܗܝܐ ܘܙܝܬܘ ܒܐܬܝܐ، ܗܕܟܐ ܒܬ ܦܐܫ ܦܘܪܚܐ ܓܒܪܐ ܕܙܕܥ ܡܢ ܡܪܝܐ، ܒܐܡܪܐ ܝܠܗ ܩܐ ܕܝܢ ܕܘܝܕ ܡܠܟܐ. So ܐܢ ܨܗܝܐ ܝܘܚ ܠܡܫܝܚܐ ܐܬܚ ܡܘܚܒ̈ܝ، ܠܝܬܢ ܚܕ ܐܢܫܐ ܕܡܨܐ ܬܪܣܝ ܠܗ، ܡܠܝ ܠܗ ܣܢܝܩܘܬܐ ܕܝܢ، ܫܒܘܩ ܡܢ ܝܫܘܥ ܡܫܝܚܐ. ܪܒܐ ܐܢܫ̈ܐ ܡܪ̈ܥܐ ܝܢܐ، ܒܢܦܠܐ ܝܢܐ ܓܘ ܒܝܬ ܟܪ̈ܝܗܐ، ܒܢܦܠܐ ܝܢܐ ܓܘ ܗܘܣܦܝܛܠܐ. ܒܬ ܚܙܝܬܘܢ ܕܘܟܬܘܪ ܒܬ ܐܡܪ ܩܐ ܕܝܗ ܐܢܐ ܒܬ ܝܗܒܢ ܗܘ ܐܢܫܐ ܐܫܬܐ ܝܪ̈ܚܐ ܠܐ ܡܨܐ ܕܚܝܐ. ܐܝܢܐ ܗܘ ܐܢܫܐ ܕܪܝ ܠܗ ܣܒܪܐ ܕܝܗ، ܗܝܒܝ ܕܝܗ ܥܠ ܐܠܗܐ، ܒܬ ܚܙܝܬ ܐܠܗܐ ܒܬ ܡܩܝܡ ܠܗ ܗܘ ܐܢܫܐ ܩܕ ܡܢܟܦ ܐܘܦ ܩܐ ܚܟܝܡ̈ܐ ܕܐܗܐ ܥܠܡܐ، ܩܕ ܡܢܟܦ ܐܘܦ ܩܐ ܐܣܘܬ̈ܐ ܕܐܗܐ ܥܠܡܐ ܕܝܢܐ ܕܘܟܬܘܪ̈ܐ. So ܐܕܝܘܡ ܐܢܐ ܘܐܚܬܘܢ ܨܗܝܐ ܝܘܚ ܡܘܚܒ̈ܝ، ܬܝܡܘܢ ܐܬܚ ܠܟܣ ܡܫܝܚܐ، ܕܐܟܝ ܕܐܡܝܪܗ ܒܦܘܡܗ ܩܕܝܫܐ ܩܐ ܕܝܢ: ܬܝܡܘܢ ܟܣܠܝ ܟܠܘܟܘܢ، ܐܚܬܘܢ ܕܝܬܘܢ ܓܗܝ̈ܐ ܘܛܥܝܢ̈ܐ ܟܪܬܐ ܝܩܘܪ̈ܐ، ܘܐܢܐ ܒܬ ܡܢܝܚܢܘܟܘܢ. ܡܫܝܚܐ ܒܬ ܡܢܝܚ ܠܢ ܡܢ ܟܠܗ ܝܘܩܪܢ. ܡܫܝܚܐ ܒܬ ܫܩܠ ܠܗܘܢ ܟܠܗ ܚܫܢ، ܟܠܗ ܥܝܩܘܝܬܢ، ܟܠܗ ܢܪܗܛܘܝܬܢ ܓܘ ܒܝܬܘܬܐ. ܐܕܝܘܡ ܐܝܟ ܒܐܡܪܐ ܝܘܢ، ܥܓܒܝܬܘܢ ܟܡܐ ܐܢܫ̈ܐ ܚܝܝ ܠܗܒܐ depression. ܐܢܫܐ ܕܠܐ ܕܡܟ، psychologically ܡܘܚܗ ܡܪܝܥܐ ܝܠܗ، ܒܬ ܐܙܠ ܕܘܟܬܘܪܐ ܒܫܩܠ ܗܒܐ ܩܕ ܕܡܟ، نفسياً ܡܪܝܥܐ ܝܠܗ، ܒܚܙܝܬ ܠܗ ܡܢ ܓܢܗ ܗܡܙܘܡܐ ܝܠܗ، ܒܚܙܝܬ ܠܗ ܟܪܒܐ ܝܠܗ ܡܢ ܒܒܗ، ܟܪܒܐ ܝܠܗ ܡܢ ܝܡܗ، ܡܢ ܐܚܘܢܗ، ܡܢ ܚܬܗ، ܡܢ ܒܟܬܗ، مشاكل ܓܘ ܒܝܬܘܬܐ. ܩܡܘܕܝ؟ ܣܒܒ ܡܫܝܚܐ ܕܝܘܚ ܨܗܝܐ ܐܠܗ ܫܒܝܩ ܠܢ ܥܠ ܒܝܪܐ ܐܝܟ ܕܐܗܐ ܒܟܬܐ ܫܡܪܝܬܐ، ܘܠܐ ܬܘܚܡܢ ܩܕ ܐܝ، ܠܐ ܬܘܚܡܢ ܩܕ ܒܬ ܝܗܒܠ ܗܘܐ ܠܗ ܡܝ̈ܐ ܕܟܠ ܣܢܝܩܘܝܬ̈ܐ ܕܚܝܘܗ. ܗܕܟܐ ܐܘܦ ܐܚܢܢ ܒܪܢܫܐ ܒܗܘܝܐ ܝܘܚ، ܫܒܩܐ ܝܘܚ ܡܫܝܚܐ ܥܠ ܒܝܪܐ، ܘܠܐ ܝܘܚ ܒܐܡܪܐ ܝܐ ܡܪܢ، ܦܫܛ ܠܗ ܐܝܕܘܟ، ܗܒܠ ܠܢ ܡܝ̈ܐ، ܩܕ ܗܡܫܐ ܗܘܚ ܒنعمة ܕܝܘܟ، ܒܛܝܒܘܬܐ ܕܝܘܟ ܒܚܝܐ. ܡܫܝܚܐ ܒܬ ܡܠܝ ܠܗ ܣܢܝܩܘܬܘܟ، ܒܬ ܡܠܝ ܠܗ ܟܠܗ ܗܝܪܝܬܢ ܘܣܢܝܩܘܝܬܢ، ܐܚܟܝ ܗܘ ܒܢܘܫܗ ܩܕ ܡܨܐ ܐܗܐ ܡܢܕܝ ܝܗܒܠ ܠܗ ܩܐ ܕܝܢ. ܘܗܘ ܒܫܦܩܬܗ ܒܪ̈ܚܡܗ ܗܝܪܢ ܕܗܡܫܐ ܗܘܚ ܩܘܪܒܐ ܟܣܠܗ، ܕܡܨܚ ܚܝܚ ܒܗܝܡܢܘܬܐ ܘܒܕܘܙܘܬܐ ܕܐܠܗܐ، ܣܒܒ ܐܚܟܝ ܝܠܗ ܗܡܙܡܢ ܕܝܗ ܡܚܝܢܬܐ ܩܐ ܓܢܣܐ ܕܒܪܢܫܐ. ܐܢ ܐܠܗܐ ܒܣܡܐ ܠܗ، ܡܢ ܒܬܪ ܕܚܬܡܚ ܪܙܐ، ܩܫܐ ܐܦܪܝܡ ܡܘܕܝܘܟܘܢ ܝܠܗ ܩܕ